चलतु सांग मैंने आज जा भद्रक काली पूजा देखापी आबे आम जस्ट रूम रू बाहर बाइक नहीं जाऊँ ये आमर कॉलेज जस्ट पास चलतु धीरे धीरे गाड़ी चलती रोड तो ठीक ठाक अच्छी ना ना मुझे ये गोटे ओभर ब्रिज दे मेन रोड रे एबे चल चरमपा रास्ता यहाँ हूँ एटा की छक मटाल छक पूरा हाईवे रे गाड़ी पूरा चलती ठंडा भी लगुच शीत दिन आसलानी देखते समय मैंने आम जस्ट मेला पाखापाखि रास्ता पूरा फुल जाम अच्छे पूरा प्रबल अच्छे देखा जाए चलतु मेलार पूरा फास्ट चलतु धीरे धीरे मेला को पाखक जावा बुलवा सांग मैंने देखिए बहुत भीड़ अच्छे पूरा बहुत लोग देखा भाई बहुत लोग बहुत मात्रा बुलिया बहुत कष्ट देखिए तो सांग मैंने बहुत सुंदर भाव सजा हो चलते धीरे धीरे जावा एंजॉय करवा माँ का दर्शन करिया चलतु बहुत बड़ा सुंदर भाव सजा हो बड़ा देखा এটা বড়িয়া হইছে ভাই ভাল সামনে देखिबा तो मेढ़टी बहुत बढ़िया भाव में सजा हो माँ पूरा बहुत सुंदर दिशुचंदी बहुत बढ़िया है देखु सांग मैंने एपटे विभिन्न प्रकार दुकान सब बसी ये सब विश्वजित बाबू तर कानफुल किणवर पूरा व्यस्त अच्छा देखते सांग मैंने एपटे पूरा फास्टफुड आइटम सब अच्छे चाउमिन सब अच्छे सब हाथ तैयारी सब काठरे तैयारी सब सामग्री बिक्री हो बेटा पूरा भाई Hey,
ସାଙ୍ଗମାନେ ମେଳା ବୁଲି ସାରିବା ପରେ ଆମେ ଏବେ ଘରକୁ ଫେରୁଛୁ। ଚାଲନ୍ତୁ ଘରେ ପହଞ୍ଚି ଦେଖିବା କ'ଣ ହେଉଛି। ସାଙ୍ଗମାନେ ଆପଣମାନେ ବି ଭଦ୍ରକ କାଳୀପୂଜା ଦେଖିବାକୁ ନିଶ୍ଚିତ ଆସନ୍ତୁ ଏବଂ ଘର ପରିବାରଙ୍କ ସହିତ ଏନ୍ଜୟ କରନ୍ତୁ। ହଉ ଚାଲ ଆମେ ଏବେ ଘରକୁ ଯାଉଛୁ। ଏବେ ଆମେ ଯାଉଛୁ ସ୍ୱାଦରେ ଏବେ ନାଇଁ ନିଆ ହେବ ବିରିୟାନୀ ଖିଆ ହେବ ରୁମ୍ରେ। ଆଉ ହ୍ୟାଲୋ ଫ୍ରେଣ୍ଡସ୍, ଲାଷ୍ଟରେ ଘରେ ଆସିକି ପହଞ୍ଚିଯାଇଛୁ। ଏବେ ଖାଇବା ହେଇଛି ବିରିୟାନୀ ଆଉ ଇଏ ହେଲା ଚିଲ୍ଲି ଚିକେନ୍। ଚାଲ ଟେଷ୍ଟ କରିକି ଦେଖିବା କେମିତି କ'ଣ ହେଇଛି। ଆଉ ଦେଖନ୍ତୁ ସାଙ୍ଗମାନେ, ଏବେ ବିରିୟାନୀ ପୁରା ରେଡ଼ି। ବିରିୟାନୀ ପିସ୍, ମାଂସ ପିସ୍ଟା ଦେଖି ଜାଣିବ ତ ଭାଇ, ବହୁତ ପୁରା କହି ହେଉନି ଆଉ କିଛି। ପୁରା ମହୁ ମାର୍କା ପୁରା ବିରିୟାନୀ। ମାଂସଟା ବି ପୁରା ବଢ଼ିଆ ସିଝି ଯାଇଛି। ଇଏ ହେଲା ଗୋଟେ ଅଣ୍ଡା, ଇଏ ହେଲା ଗୋଟେ ଚଟନି, ଇଏ କଚୁମ୍ବର, ଇଏ ହେଉଛି ଚିଲ୍ଲି ଚିକେନ୍ ଗୋଟେ ସାଙ୍ଗମାନେ ଟିକେ ଟେଷ୍ଟ କରିଦେବା କେମିତି ହେଇଛି। ବହୁତ ବଢ଼ିଆ, ଏକ ନମ୍ବର। ଚିକେନ୍ ଚିଲ୍ଲି ସଲିଡ୍ ବିରିୟାନୀଟା ଆଜି ବହୁତ ଦିନ ପରେ ଖିଆ ହେଲା। ଆଉ କଚୁମ୍ବର, ଇଏ ହେଲା ତାଙ୍କର ଭେଜ୍ ବିରିୟାନୀ। ଦେଖା ଟିକେ ଭଲସେ ଟିକେ ବା ବଢ଼ିଆ ଲାଗୁଛି। 2000 years later. ସାଙ୍ଗମାନେ, ସବୁ କାମ ଏବେ ସଇଲା। ଚାଲନ୍ତୁ ଯିବା ଶୋଇବା। ନିଦ ପ୍ରବଳ ଆଇଲାଣି। ନିଦ ପୁରା ଶହେ ନିଦ। ଆଉ ବର୍ତ୍ତମାନ 11ଟା ପରେ ହେଇଗଲାଣି। ଚାଲନ୍ତୁ ଶୋଇବା। ଚାଲନ୍ତୁ, ଶୀତ ପୁରା ଅଲଗା ପ୍ରକାର ଲାଗିଲାଣି। ଆଖି ପୁରା ନିଦୁଆ ଲାଗିଲାଣି। ଚାଲନ୍ତୁ ଶୋଇପଡ଼ିବା। କାଲି ଭିଡ଼ିଓଟା ଏଡ଼ିଟିଂ କରିକି ପଡ଼ିବ ଚ୍ୟାନେଲରେ, ଦେଖିବାକୁ ଜମା ବି ଭୁଲିବେନି। ଆଉ ପ୍ଲିଜ୍ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ ଜରୁର ଶୁଣନ୍ତୁନି, କିଛି ଲାଇକ୍ ଫାଇକ୍ କରିବେନି। ନା ଟିକେ ନୂଆ ଚ୍ୟାନେଲଟା ଟିକେ ଆପଣମାନଙ୍କ ସପୋର୍ଟ ଦେନେ ଆମେ ଆଉ ଏଇ ନୂଆ ଭିଡ଼ିଓ ନେଇକି ଆପଣଙ୍କ ପାଖକୁ ଭଲ ଭାବରେ ଆସିବୁ। ଥ୍ୟାଙ୍କ ୟୁ, ଧନ୍ୟବାଦ। ରହିଲୁ। ଗୁଡ୍ ନାଇଟ୍।